မႂ်ႇသုင်ၶႃႈ သိူဝ်ႁၢၼ် ပလွၵ်ႉၶႃႈ တွၼ်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈတေဢွၼ်ဢဝ်ပီႈၼွင်ႉၶဝ် ၵႂႃႇလႄႇတီႈ လၢၼ်ႉသွင်ပီႈၼွင်ႉ ဢၼ်ပိုတ်ႇၽုၺ်ႇဝႆႉတီႈ ပွၵ်ႉ 7 ၼွင်မိူင်း မႄႈလၢႆးၶႃႈ။ လၢၼ်ႉသွင်ပီႈၼွင်ႉ ၵဵင်းတုင် လၢၼ်ႉမႂ်ႇမိူၼ်ၼၼ်ႉၶႃႈဢေႃႈ။ ၼႆၶႃႈ တေလႆႈတၢင်းၵိၼ်ထႆး တၢင်းၵိၼ်ၶႄႇ ၼမ်ၼမ်ၶႃႈဢေႃႈ။ ၼႆၶႃႈ သႅင်ၵေႃႈ ၸိုၼ်ႈသႂ်တီႈၶႃႈ။ မႃးႁဝ်းၶႃႈ ၵႂႃႇလႄႇတူၺ်း ၼႂ်းသႅင်ၵမ်းၶႃႈ။ မႃးႁဝ်းၶႃႈ ဢွၼ်ၵၼ် ၵႂႃႇယဵမ်ႈတူၺ်း ၼႂ်းသႅင်ၶႃႈ။ တူၺ်းၶႃႈ ပီႈၼွင်ႉၶဝ် ပဵၼ်သုမ်ႉၶႃးဢွၼ်ႇသေ ပေႃးၼင်ႈၵေႃႈ လႅပ်ႈၵတ်းယဵၼ်ၸႂ်ၵႂႃႇၵမ်းလဵဝ်ၶႃႈဢေႃႈ။ ၼႆႉတႄႉပဵၼ် ၼႂ်းသႅင် သုမ်ႉတၢင်းၵိၼ် လၢၼ်ႉသွင်ပီႈၼွင်ႉ ၵဵင်းတုင်ၼၼ်ႉၶႃႈဢေႃႈ။ ပုၼ်ႈတႃႇၵူၼ်းၸိူဝ်းၶႂ်ႈလိုဝ်ႈ ႁိူဝ်ႉၵတ်းၵတ်းယဵၼ်ယဵၼ်လႄႈ ၶႂ်ႈမႃးၼင်ႈၵိၼ်တၢင်းၵိၼ်ဝၢၼ်ဝၢၼ်ၸိူဝ်းၼႆႉ ၶႃႈတေၶႂ်ႈၼႄႉၼမ်းပၼ် လၢၼ်ႉသွင်ပီႈၼွင်ႉ ၵဵင်းတုင်ၼႆႉၶႃႈဢေႃႈ။ တူၺ်းၶႃႈ ပီႈၼွင်ႉၶဝ် တီႈၼင်ႈမၼ်းၵေႃႈ လီၵတ်းယဵၼ်ၸႂ်တႄႉၶႃႈဢေႃႈ။ လၢၼ်ႉတၢင်းၵိၼ် သွင်ပီႈၼွင်ႉၼႆႉ တၢင်းၵိၼ်ၵေႃႈဝၢၼ် ၶႃးမၼ်းၵေႃႈထုၵ်ႇလႄႈၼႆ ၶႃႈတေၶႂ်ႈႁႂ်ႈမႃးၵိၼ်ၸၢမ်းတူၺ်းၶႃႈဢေႃႈ။ ထုၵ်ႇလီမႃးၵိၼ်ၸၢမ်းတူၺ်းယူႇၶႃႈဢေႃႈ။ ပေႃးဝႃႈလႆႈၸိမ်းၵိၼ်တူၺ်း တၢင်းၵိၼ်တီႈလၢၼ်ႉသွင်ပီႈၼွင်ႉ ၵဵင်းတုင်ၼႆႉၸိုင်ၼႆ တေၶႂ်ႈမႃးၵိၼ်ထႅင်ႈပွၵ်ႈၼိုင်ႈယူႇၼႆ ၶႃႈႁဝ်းတေတုမ်ႇယမ်ဝႆႉၸိူင်ႉၼႆၶႃႈဢေႃႈ။ ဢွၼ်ၵၼ်မႃးၸၢမ်းၵိၼ်တူၺ်းၶႃႈ။ ဢေႃႈၶႃႈ ဢွၼ်ၵၼ်မႃးလႄႇတူၺ်း မႃးၵိၼ်တူၺ်းၶႃႈ။ သႅင်ဢၼ်ၼႆႉ ပဵၼ်သႅင်လၢၼ်ႉဢူၺ်းၵေႃႉၶႃႈဢေႃႈ။ ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ သိူဝ်ႁၢၼ် ပလွၵ်ႉ ကနေ ကြိုဆိုပါတယ်။ ဒီနေ့ သူငယ်ချင်းတို့ကို သွင်ပီနောင်လို့ခေါ်တဲ့ ဆိုင်ကို လည်ခေါ်သွားမှာ ဖြစ်ပါတယ်။ ဒီဆိုင်မှာ အစားအစာလည်း စားလို့ အရမ်းကောင်းပြီးတော့ ဈေးနှုန်းလည်း အရမ်းကို ချိုသာပါတယ်။ ဒီဆိုင်မှာ ရရှိနိုင်တဲ့ အစားအစာတွေကတော့ ထိုင်းအစားအစာ၊ တရုတ်အစားအစာနဲ့ သောက်စရာ ဖျော်ရည်များစွာ ရရှိပါတယ်။ စားလို့ကောင်းတဲ့ ဟင်းလျာတွေလည်း စုံစုံလင်လင် ရှိပါတယ်။ ဆိုင်ရဲ့ တည်နေရာကတော့ နောင်မင်းရပ်ကွက်၊ လဲချားမြို့နယ်မှာ တည်ရှိပါတယ်။ လဲချားမြို့ကို အလည်လာလို့ပဲဖြစ်ဖြစ်၊ လမ်းကြုံဝင်ခဲ့လို့ဖြစ်ဖြစ် ဒီဆိုင်ကို လာလည်ပါ၊ အစားအစာတွေကို မြည်းစမ်းကြည့်ပါလို့ မိတ်ဆွေတို့ကို ဖိတ်ခေါ်ချင်ပါတယ်။ စိတ်အေးလက်အေးနဲ့ အနားယူချင်တဲ့သူတွေအတွက်လည်း အထူးကို သင့်တော်တဲ့ နေရာလေးတစ်ခု ဖြစ်ပါတယ်။ ဓာတ်ပုံရိုက်ရတာ၊ TikTok ဆော့ရတာ ဝါသနာပါတဲ့သူတွေအတွက်လည်း သိပ်ကိုကောင်းတဲ့ နေရာလေးတစ်ခု ဖြစ်ပါတယ်။ ဓာတ်ပုံရိုက်လို့ကောင်းတဲ့ နေရာလေး ဖြစ်ပါတယ်။ ဒီဗီဒီယိုလေးကတော့ ဒီလောက်ပါပဲ။ အဆုံးထိ ကြည့်ပေးလို့ ကျေးဇူးပါ။ နောက်ဗီဒီယိုမှာ ပြန်လည်ဆုံတွေ့ကြတာပေါ့။